ຮຽນຮູ້ກັບ AI EP ທີ 2. ສະບາຍດີທຸກຄົນ, ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງຂອງວັນນາເທຣດເດີ. ມື້ນີ້ຂ້ອຍໄດ້ຄັດສັນຄຳຖາມ ເອົາແບບງ່າຍໆເນາະ ມາຖາມ AI ຄືເກົ່າ. ດຽວມາເບິ່ງວ່າມັນຈະອະທິບາຍໄດ້ດີສ່ຳໃດ. ແລະ ຫົວຂໍ້ທີ່ຂ້ອຍຈະມາຖາມນັ້ນ ເຊື່ອວ່າຫຼາຍຄົນເຄີຍນຳໃຊ້ເນາະ, ນັ້ນກໍຄື USDT ແມ່ນຫຍັງ? ນີ້ ໃນການທີ່ເຮົາຈະເທຣດເນາະ ສ້າງກຳໄລ ແນ່ນອນວ່າເຮົາຕ້ອງໄດ້ໃຊ້ USDT ເນາະ. ດຽວມື້ນີ້ເຮົາມາເຄລຍປະເດັນເນາະ USDT ແມ່ນຫຍັງເນາະ. ໂອເຄ ດຽວຂ້ອຍຈະໃຫ້ຜູ້ຊ່ຽວຊານຕອບນຳກັນເດີທຸກຄົນເດີເນາະ. ມາ ດຽວມາເລີ່ມຖາມເລີຍ. ຄຳຖາມທີໜຶ່ງເນາະ, ມື້ນີ້ກະຄັດສັນມາ ແຕ່ວ່າເຮົາຈະຖາມເຈາະເລິກເຂົ້າໄປອີກເນາະ. USDT ຄືອະໄລ? USDT ຫຼື Tether ຄື cryptocurrency ແບບສະຖຽນຄັບ ຊຶ່ງມູນຄ່າຜູກຕິດກັບດອນລາສະຫະລັດ. 1 USDT ເທົ່າກັບ 1 ດອນລາ ທຳໃຫ້ມັນເໝາະສຳລັບການໃຊ້ເປັນຕົວກລາງ ຫຼື ທີ່ພັກເງິນໃນຕະຫຼາດຄຣິບໂຕ ເພາະມັນມີສະຖຽນລະພາບມາກກວ່າສະກຸນເງິນດິຈິທັລທົ່ວໄປຄັບ. ແລະ ກົນໄກໃນການສ້າງ USDT ທຳແບບໃດ? ອະທິບາຍງ່າຍໆເລີຍນະຄັບ USDT ຖືກສ້າງຂຶ້ນໂດຍບໍລິສັດ Tether ຄັບ ເມື່ອຜູ້ໃຊ້ຝາກເງິນດອນລາເຂົ້າມາ Tether ກໍອອກ USDT ອອກມາເທົ່າກັນຄັບ ໂດຍເງິນດອນລາທີ່ຝາກຈະຖືກສຳລອງໄວ້ຈິງໃນບັນຊີ ທຳໃຫ້ມູນລະຄ່າ 1 USDT ເທົ່າກັບ 1 ດອນລາຄັບ. ສ້າງຜ່ານບລັອກເຊນໄໝ? ໃຊ່ເລີຍຄັບ USDT ຖືກສ້າງ ແລະ ໂອນຜ່ານເທັກໂນໂລຢີບລັອກເຊນຄັບ ໂດຍມັນສາມາດທຳງານບົນຫຼາຍບລັອກເຊນ ເຊັ່ນ Ethereum, Tron ຫຼື ອື່ນໆ ທຳໃຫ້ການໂອນ ແລະ ການຕວດສອບຄວາມຖືກຕ້ອງເປັນໄປໂດຍອັດຕະໂນມັດຄັບ. USDT ມີຄວາມສ່ຽງໄໝ? ໃຊ່ຄັບ USDT ກໍມີຄວາມສ່ຽງເໝືອນກັນ ເຊັ່ນ ຄວາມສ່ຽງຈາກການເພິ່ງພາບໍລິສັດ Tether ຫຼື ຄວາມສ່ຽງດ້ານກົດລະບຽບ ເພາະຖ້າເກີດບັນຫາກັບບໍລິສັດ ຫຼື ການສຳລອງເງິນ ກໍອາດທຳໃຫ້ຄວາມສ່ຽງເພີ່ມຂຶ້ນໄດ້ຄັບ. ດັ່ງນັ້ນ ການໃຊ້ກໍຕ້ອງລະມັດລະວັງຄັບ. ຖ້າເຮົາໄມ່ຢາກທີ່ຈະໃຊ້ USDT ເຮົາມີຊ່ອງທາງອື່ນທີ່ຈະໄປໃຊ້ໂຕສະກຸນເງິນອື່ນໄໝ? ໄດ້ເລີຍຄັບ ຖ້າຄຸນໄມ່ຕ້ອງການໃຊ້ USDT ຄຸນກໍສາມາດເລືອກໃຊ້ສະກຸນເງິນດິຈິທັລອື່ນໆ ທີ່ເປັນ stablecoin ໄດ້ ເຊັ່ນ BUSD, DAI ຫຼື USDC ຊຶ່ງກໍຜູກກັບດອນລາເຊັ່ນກັນ ແລະ ກໍມີຄວາມໜ້າເຊື່ອຖືໃນຕະຫຼາດເໝືອນກັນຄັບ. ເປັນເພາະອະໄລຄົນຈຶ່ງນິຍົມໃຊ້ USDT? ອະທິບາຍງ່າຍໆເລີຍນະຄັບ ຄົນມັກນິຍົມໃຊ້ USDT ເພາະມັນສະຖຽນມາກ ມີມູນລະຄ່າຜູກກັບດອນລາ ທຳໃຫ້ຄົນໝັ້ນໃຈວ່າມັນຈະຮັກສາມູນລະຄ່າໄດ້ດີ ໃຊ້ງ່າຍ ມີສະພາບຄ່ອງສູງ ແລະ ຮອງຮັບຫຼາຍແພລດຟອມໃນຕະຫຼາດຄຣິບໂຕຄັບ. ແລະ USDT ມີເຟີ້ໄໝ? ໃຊ່ຄັບ USDT ມີເຟີ້ຄັບ ຄືມີການອອກມາຢ່າງເປັນທາງການຈາກ Tether ຊຶ່ງຜູກກັບດອນລາສະຫະລັດ. ດັ່ງນັ້ນ ມັນມີລະບົບທີ່ຄວບຄຸມໂດຍບໍລິສັດ ແລະ ມີການສຳລອງເງິນຈິງໄວ້ຄັບ ແຕ່ກໍຕ້ອງລະວັງເລື່ອງຄວາມໂປ່ງໃສຂອງການສຳລອງເງິນດ້ວຍຄັບ. ຄຸນຊ່ວຍອະທິບາຍງ່າຍໆ ສຳລັບມືໃໝ່ທີ່ຍັງໄມ່ຮູ້ກ່ຽວກັບວົງການຄຣິບໂຕເລີຍ USDT ຍົກຕົວຢ່າງແບບໃນການໃຊ້ຊີວິດປະຈຳວັນນີ້ USDT ຄືອະໄລ? ໄດ້ເລີຍຄັບ ລອງຄິດງ່າຍໆວ່າ USDT ກໍເໝືອນເງິນດິຈິທັລທີ່ມີຄ່າເທົ່າກັບດອນລາສະຫະລັດຄັບ. ສົມມຸດວ່າຄຸນໄປຊື້ຂອງອອນລາຍ ຄຸນອາດໃຊ້ USDT ແທນເງິນສົດໄດ້ ເຊັ່ນດຽວກັບທີ່ຄຸນໃຊ້ເງິນດອນລາເວລາຊື້ຂອງ ພຽງແຕ່ USDT ເປັນເງິນດິຈິທັລທີ່ໃຊ້ໃນໂລກຄຣິບໂຕຄັບ. ດັ່ງນັ້ນ ມັນທຳໃຫ້ການໂອນເງິນຂ້າມປະເທດ ຫຼື ຊື້ຂາຍໃນແພລດຟອມຄຣິບໂຕເປັນເລື່ອງງ່າຍ ແລະ ເລັວຂຶ້ນຄັບ. ໂອເຄທຸກຄົນເນາະ ເຮົາໄດ້ຄຳຕອບມາແບບງ່າຍໆເນາະ ສຳລັບ USDT ເນາະ ກໍຄືສະກຸນເງິນດິຈິຕອນ. ຍົກຕົວຢ່າງໃຊ້ເນາະ ເຮົາໄປຊື້ເຄື່ອງນີ້ ແນ່ນອນເນາະ ເຮົາຍ່າງໄປຕະຫຼາດ ເຮົາມີເງິນສົດ ໂອເຄ ເອົາເງິນສົດໃຫ້. ແຕ່ຖ້າເຮົາຢາກຊື້ຄຣິບໂຕ ຢູ່ໃນກະດານເທຣດເນາະ ຫຼືວ່າຢູ່ໃສກໍຢ່າເນາະ ທົ່ວໂລກນີ້ມັນສາມາດທີ່ຈະຊື້ໄດ້ເນາະ ຜ່ານສະກຸນເງິນ USDT ເນາະ ແລ້ວກໍເປັນສະກຸນເງິນດິຈິຕອນເນາະ. ນີ້ແຫຼະ ແລະ ກົນໄກການສ້າງມັນກໍເນາະ ແນ່ນອນ ເມື່ອມີຄົນຝາກ ເງິນໂດລາເຂົ້າໄປເນາະ ເພາະວ່າມັນທຽບເທົ່າເນາະ ເອີ້ນວ່າໃກ້ຄຽງແບບສຸດໆແລ້ວເນາະ ມັນຈະຄາດເຄື່ອນກັນໜ້ອຍໜຶ່ງເນາະ ແຕ່ວ່າມັນກະທຽບເທົ່າເນາະ 1 USDT ກະທຽບເທົ່າ 1 ໂດລາເນາະ ກະມີຄົນຝາກເຂົ້າໄປເນາະ ບໍລິສັດກະ ໂອເຄ ເອົາ USDT ໃຫ້ເຈົ້າເນາະ ຍົກຕົວຢ່າງວ່າ 100 ໂດລາ ເຈົ້າກໍໄດ້ 100 USDT ເນາະ. ສຳລັບ USDT ເນາະ ກະງ່າຍໆທຸກຄົນເນາະ ມື້ນີ້ກະເຮົາໄດ້ມາຖາມ ChatGPT ເນາະ ກະຖືວ່າພໍໄດ້ເຂົ້າໃຈເນາະ ແລະ ທຸກຄົນເນາະ ຢາກຮູ້ກ່ຽວກັບຕົວໃດ ຫຼື ມີຕົວໃດທີ່ສົງໄສ ລອງຄອມເມັນມາ ດຽວຂ້ອຍຈະເອົາມາຖາມ ແລ້ວກະອະທິບາຍແບບເຈາະເລິກ ແລ້ວກະງ່າຍໆທຸກຄົນເນາະ. ຄືຫຼັກໆເນາະ ຄືເຮົາຮູ້ແລ້ວເນາະວ່າ ໂອເຄ USDT ເນາະ ມັນເປັນສະກຸນເງິນດິຈິຕອນນີ້ເນາະ ຄືໃນກໍລະນີທີ່ເຂົາເຈົ້ານິຍົມໃຊ້ເນາະ ໃນການເຂົ້າມາເທຣດເນາະ ກະແນ່ນອນແຫຼະ ຖາມວ່າເລື່ອງຄວາມສ່ຽງເນາະ ເລື່ອງຄວາມສ່ຽງມັນກະມີຄືກັນເນາະ ມັນກະມີຄືກັນ ກະບໍ່ໝາຍຄວາມວ່າມັນຊິແບບບໍ່ມີຄວາມສ່ຽງເລີຍ ນີ້ກະມີເນາະ ແຕ່ມັນກະບໍ່ຄ່ອຍປານໃດເນາະ ເລື່ອງຄວາມຜັນຜວນອີ່ຫຍັງມັນກະບໍ່ມີເນາະ ມັນສະຖຽນ ເພາະວ່າຫຍັງ ຖ້າເງິນໂດລາເນາະ ເຫັນບໍ່ ມູນຄ່າຂອງເງິນໂດລາເນາະ ຖ້າວ່າມັນບໍ່ເຟີ້ແຮງອີ່ຫຍັງແຮງ ມັນກະ ມູນຄ່າມັນກະຊິບໍ່ຫຼຸດລົງດອກເນາະ. ມື້ກີ້ນີ້ນີ້ຖາມມັນວ່າເຟີ້ເນາະ ແຕ່ວ່າມັນຈະເວົ້າແບບຄອນເຟີມ. ໂອເຄ ສຳລັບ USDT ເນາະ ກະງ່າຍໆທຸກຄົນເນາະ ສະກຸນເງິນດິຈິຕອນເນາະ. ໂອເຄ ສຳລັບຄລິບນີ້ກະເອີ້ນວ່າມາທຳຄວາມເຂົ້າໃຈເນາະ ກ່ຽວກັບ USDT ແມ່ນຫຍັງເນາະ ແລ້ວກະກົນໄກການສ້າງມັນສ້າງແບບໃດເນາະ ແລ້ວກະຜ່ານບລັອກເຊນບໍ່ ມັນກະແນ່ນອນຜ່ານບລັອກເຊນເນາະ. ໂອເຄ ເອົາ ສຳລັບມືໃໝ່ເນາະ ຫຼືວ່າທຸກຄົນຍັງບໍ່ເຂົ້າໃຈວ່າ ບລັອກເຊນແມ່ນຫຍັງ stablecoin ແມ່ນຫຍັງ ມາ ດຽວຂ້ອຍມາຖາມຕື່ມອີກເນາະ ຖາມຕື່ມອີກຈັກສອງຂໍ້ຊະ ມາ. ບລັອກເຊນຄືອະໄລ? บล็อกเชนคือระบบบันทึกข้อมูลแบบกระจายที่มีความโปร่งใสและปลอดภัยครับ ลองนึกว่ามันเป็นสมุดบัญชีดิจิทัลที่ทุกธุรกรรมถูกจดลງໄປເປັນລຳດັບໃນຫຼາຍໆເຄື່ອງພ້ອມກັນ ທຳໃຫ້ຕວດສອບຍ້ອນຫຼັງໄດ້ ແລະ ແກ້ໄຂໄມ່ໄດ້ຄັບ. ແລ້ວ stablecoin ຄືອະໄລ? Stablecoin ກໍຄືສະກຸນເງິນດິຈິທັລທີ່ອອກແບບມາໃຫ້ມີມູນຄ່າຄົງທີ່ ໂດຍປົກກະຕິຈະຜູກກັບສິນຊັບທີ່ມີຄວາມສະຖຽນ ເຊັ່ນ ດອນລາສະຫະລັດ ທຳໃຫ້ມັນໄມ່ຜັນຜວນເໝືອນຄຣິບໂຕທົ່ວໄປ ຈຶ່ງເໝາະສຳລັບໃຊ້ເປັນຕົວກາງການແລກປ່ຽນ ຫຼື ພັກເງິນຄັບ. ໂອເຄ ນີ້ແຫຼະເນາະ ຖ້າວ່າເຮົາມີຕົວໃດບໍ່ເຂົ້າໃຈ ຫຼືວ່າລືມໄປແລ້ວ ເຮົາກໍມາຖາມເບິ່ງໃໝ່ເນາະ. ຕົວນີ້ແນ່ນອນ ເຮົາກໍໄດ້ຮູ້ຂຶ້ນມາໜ້ອຍໜຶ່ງເນາະ ຈາກ AI ຕົວນີ້ກໍເປັນ EP ທີ 2 ທຸກຄົນເນາະ. ຖ້າວ່າທຸກຄົນມີຄຳຖາມຕົວໃດເນາະ ຢາກໃຫ້ທຸກຄົນຄອມເມັນມາ ດຽວຂ້ອຍຈະເອົາມາຖາມ ບໍ່ວ່າຈະຖາມເລື່ອງອີ່ຫຍັງກໍໄດ້ເນາະ ສົງຄາມໂລກບໍ່ ຫຼືວ່າອີ່ຫຍັງຕ່າງໆເນາະ ເຮົາມາຮຽນຮູ້ກັບ AI ໃນ ນະ ປັດຈຸບັນເນາະ AI ມັນກໍມາແຮງ ຖ້າເຮົາບໍ່ສຶກສາ ບໍ່ຮຽນຮູ້ຈັກມັນ ໂອ້ ຖືວ່າເຮົາຊິບໍ່ທັນແລ້ວເນາະ ຕ່າງປະເທດເຂົາໄປຮອດໃສກໍຮອດແລ້ວເນາະ. ຖ້າงั้ນບໍ່ວ່າຈະເຮົາເຮັດວຽກຫຍັງ ຫຼືວ່າອາຊີບຫຍັງ ແລ້ວແຕ່ມີປະໂຫຍດໃດເນາະ ຄືຕົວຢ່າງວ່າ ການເທຣດເນາະ ເອົາແບບໃດແບບໃດ ໂອ້ ຂ້ອຍນີ້ໄດ້ຄວາມຮູ້ຈາກ AI ຫຼາຍເນາະ ຂ້ອຍຖາມມັນເນາະ ວິທີຕັ້ງເປົ້າໝາຍທີ່ແນ່ນອນ ການວາງແຜນ ໃຫ້ມັນໂນດ ໃຫ້ມັນຈົດ ໃຫ້ມັນລິດອອກມາເນາະ ກະແນ່ນອນເນາະ AI ຂ້ອຍກະໄດ້ສຶກສາ ແລ້ວກະນຳໃຊ້ຫຼາຍໂຕເນາະ ບໍ່ວ່າຈະເປັນ ChatGPT, Gemini, Claude ເນາະ ກະໃຊ້ຫຼາຍ ແຕ່ວ່າແຕ່ລະໂຕມັນກະເກັ່ງແຕກຕ່າງກັນ. ຖ້າວ່າເປັນໄປໄດ້ເນາະ ຕໍ່ໄປດຽວຂ້ອຍຈະຊື້ໂປຣ ຫຼືວ່າຊື້ໂຕທີ່ມັນດີກວ່າເກົ່າເນາະ ອັບເກຣດຂຶ້ນໄປເນາະ. ດຽວໃຊ້ໄປໄລຍະໜຶ່ງກ່ອນ ດຽວຈະລົງທຶນເນາະ ຊື້ ດຽວມັນຈະຕອບແບບຄືເກົ່າຈາກໂຕຟຣີບໍ່ ເພາະວ່າມັນອາດຈະເກັ່ງຂຶ້ນກວ່າເກົ່າເນາະ. ໂອເຄ ທຸກຄົນເນາະ ສຳລັບຄລິບນີ້ກະຖືວ່າຂອບໃຈທຸກຄົນທີ່ຮັບຊົມເນາະ ກະວ່າເລື່ອງການລົງທຶນເນາະ ລ້ວນແລ້ວແຕ່ມີຄວາມສ່ຽງ ໃຫ້ທຸກຄົນສຶກສາໃຫ້ມັນດີໆ. ດຽວເຮົາມາເຈີກັນໃໝ່ເນາະ EP ຕໍ່ໄປ EP ທີ 3 ສຳລັບການຮຽນຮູ້ຈາກ AI. ບາຍບາຍທຸກຄົນ.